ສະບາຍດີຍາມເຊົ້າເດີປ້າລຸງ ພົບພໍ້ສາວຜູ້ໄທຄືເກົ່າເນາະ. ນີ້ສາວຜູ້ໄທກໍພາມາທ່ຽວເດີ ໂອ້ ຣີສອດເພິ່ນພານອນ ມາກັບຈິດອາສາທາງປະເທດໄທ. ມານີ້ກໍໄດ້ 5 ມື້ແລ້ວ ສາວຜູ້ໄທກໍຊິມາຖ່າຍຄລິບໃຫ້ປ້າລຸງອາເບິ່ງກ່ອນວ່າ ທາງເມືອງເພິ່ນມັນຊິຄືເມືອງເຊໂປນເຮົາຢູ່ບໍ່. ສາວຜູ້ໄທກໍຍັງບໍ່ຮູ້ຈັກເມືອງຫຍັງ ມີແຕ່ກາຍມາທາງຫຼັກ 20 ມາເພິ່ນພາມານອນຢູ່ໃນຣີສອດ ບ່ອນນອນສາວຜູ້ໄທ ມື້ຄືນນີ້ກໍບໍ່ຈ່ອຍ. ມານີ້ກໍໄດ້ 5 ມື້ນີ້ແຫຼະປ້າລຸງອາ. ດຽວເຮົາຊິໄປເກັບພາບອັນ ໃຫ້ປ້າລຸງອາເບິ່ງເນາະ ວ່າທຳມະຊາດບ້ານເພິ່ນງາມສ່ຳໃດ. ຈົນສາວຜູ້ໄທກໍຄັ້ງແລກ ບໍ່ໄດ້ເຄີຍມາຈັກເທື່ອ ຫາກະຄັ້ງແລກກັບບໍ່ຈ່ອຍ ຈົນແບບແນມເບິ່ງສຸດທາງເລີຍປ້າລຸງອາ. ແນມເບິ່ງເສັ້ນທາງບ້ານເພິ່ນຢູ່ທາງພີ້ ທາງອັນທ່າແຂກພຸ້ນແຫຼະ ທາງແຂວງຄຳມ່ວນພຸ້ນແຫຼະ. ມາກັບທີມງານເຮົາແດ່ ມາ ໂອ້ ຫຼາຍຄົນ 20 ຄົນປ້າລຸງອາ. ດຽວເຮົາຈະໄປເກັບພາບຍາມເຊົ້າໆໃຫ້ເບິ່ງນຳກັນເນາະ ວ່າທຳມະຊາດບ້ານເພິ່ນມັນຊິງາມສ່ຳໃດເນາະປ້າລຸງອາ. ໄປຕິດຕາມ ຄືອັນຣີສອດບ່ອນຢູ່ບ່ອນເຊົ່າຢູ່ໃນກາງປ່າເລີຍເດ້ປ້າລຸງອາ. ເພິ່ນເຮັດຣີສອດ ຈັກຣີສອດຫຍັງ ສາວຜູ້ໄທກໍອ່ານພາສາກໍບໍ່ເປັນນີ້. ອັນນີ້ທີ່ພັກເພິ່ນໃຫ້ເຊົ່າຄືນລະ 2500 ບໍ່? ເອີ 2000. ຄັນວ່າຕີໃສ່ເງິນເຮົາກະຄືນລະ 1,100,000 ກີບ ປະມານສ່ຳນີ້ແຫຼະ. ທຳມະຊາດ ມີແຕ່ຕົ້ນໄມ້. ດຽວສາວຜູ້ໄທຈັ່ງອັນໄປບ່ອນພູເຂົາເນາະປ້າລຸງອາ. ບັດຕອນຊິສາວຜູ້ໄທຊິອອກແຕ່ຣີສອດ ກໍສາວຜູ້ໄທກໍຊິເກັບພາບ ເກັບໄປສຸດທາງເລີຍເນາະ ແບບວ່າທຳມະຊາດບ້ານເພິ່ນມັນງາມສ່ຳໃດ. ຄືສາວຜູ້ໄທຈັ່ງເກັບພາບມື້ທີ 5 ນີ້ ເພາະວ່າສາວຜູ້ໄທແບບເຮົາຈິດອາສາມາແຈກເຄື່ອງນຳເພິ່ນ ແລ້ວບໍ່ມີເວລາອັນຖ່າຍຄລິບເລີຍປ້າລຸງອາ. ຕອນແຈກເຄື່ອງແຈກຂອງ ເຮົາກໍເລີຍມາຖ່າຍເອົາຕອນເຮົາມາທີ່ພັກນີ້ເນາະ ໃຫ້ປ້າລຸງອາເບິ່ງ ເພາະວ່າທຳມະຊາດນີ້ກໍ ໂອ້ຍ ໂຄດງາມເລີຍປ້າລຸງອາ. ໂອ້ ຜາ ດຽວສາວຜູ້ໄທຊິໄປເກັບເຄື່ອງອອກແຕ່ອັນຫ້ອງຣີສອດກ່ອນ ເພາະວ່າສາວຜູ້ໄທກໍຊິຕີກັບເມືອອາດສະພອນ ກະເປັນມື້ອື່ນພຸ້ນແຫຼະຈະໄດ້ກັບອາດສະພອນ. ກະມື້ແລງນີ້ຊິໄປນອນຢູ່ອັນທີມງານ ເຮືອນທີມງານເຮົາຢູ່ທ່າແຂກກ່ອນ. ດຽວສາວຜູ້ໄທຊິໄປເອົາເກັບເຄື່ອງກ່ອນ. ບໍ່ຈ່ອຍເພິ່ນກຳລັງແຕ່ງໂຕຢູ່ ເຮົາກໍຊິອອກ ເກັບເຄື່ອງອອກໄປເວັນ ເພາະວ່າຊິມີໂດຍສານມາເອົາ ເພາະວ່າເຮົາຊິບໍ່ໄດ້ໄປຕໍ່ນຳເພິ່ນ ເພິ່ນຊິໄປອີກ ເພິ່ນໄປອີກລອດຖ້ຳນີ້ແຫຼະ ແຕ່ສາວຜູ້ໄທຊິບໍ່ໄດ້ໄປນຳເພິ່ນ. ເຮົາກໍຊິຕີກັບເມືອທ່າແຂກ. ແລ້ວລະບໍ່? ໂອ້ໂຫ ສະບາຍດີກ່ອນ. ສະບາຍດີ. ແນະນຳທີ່ນອນເນາະ. ຕອນນີ້ເຮົາຢູ່ສະປຣິງຣິເວີ. ໂອ້ໂຫ ສະປຣິງຣິເວີຣີສອດ ເມືອງຄວນຄຳ ແຂວງຄຳມ່ວນ. ມາກັບທີມງານພີ່ໆຈິດອາສາທາງເມືອງໄທເນາະ ເຮລຄີເປີຄົນຈິດອາສາ. ຕອນນີ້ກໍແຍກກັນນອນແຕ່ລະຫ້ອງ ແຕ່ລະຫ້ອງ ແຕ່ລະຫ້ອງ ແຕ່ລະຕູບ ແຕ່ລະ ທີ່ນັ້ນເນາະ ຣີສອດໂຮມສະເຕເນາະ ກະທ່ອມນ້ອຍຕົວນີ້ແຫຼະທ່ານຜູ້ຊົມ. ປະມານນີ້ລະຫ້ອງເພິ່ນເຮັດ. ອັນນີ້ໜ້າຈະຫ້ອງປະມານ 1000 ກວ່າບາດ ປະມານ 1000 ປາຍ 1500 ປະມານ 1500 ເນາະ ຕົກເປັນ ຫ້ອງພັດລົມ. ມັນມີ ແຕ່ວ່າຮູ້ຈັກແຕ່ວ່າຫ້ອງໃຫຍ່ນະ ຫ້ອງທີ່ມີແອນັ້ນ 88 ໂດລາ ກໍປະມານ ໂອ້ໂຫ 1,900,000 ຫຼືຕົກຢູ່ເກືອບ 3000 ບາດເນາະ. ມີຫ້ອງແອ ມີຫ້ອງແອ ມີຫ້ອງນ້ຳຕິດ. ອັນນີ້ຫ້ອງນ້ຳບໍ່ມີເນາະ ບໍ່ຈ່ອຍ ຫ້ອງນ້ຳລວມ. ກໍຫຼາຍຄົນ ທີມງານທີ່ມານຳກັນນີ້ ມີແຕ່ສາມຄົນເທົ່ານັ້ນ ສາມຄອບຄົວ ສາມຄອບຄົວເທົ່ານັ້ນທີ່ນອນຫ້ອງແອເນາະ ເພາະວ່າເພິ່ນມີຄົນນ້ອຍເດ້ ມີລູກນ້ອຍ. ແມ່ນ ກັບພີ່ໆເຂົາທຳງານເດ້ ເຂົາກໍເອົາຄອມ ເອົາໂນ້ດບຸກມາຫຍັງມາທຳງານໃນໂຕະເຂົາເຈົ້າ. ເວລາວ່າງປຶບເຂົາເຈົ້າກໍເປີດໂນ້ດບຸກເຊັກຢູ່ທາງເມືອງໄທພຸ້ນລະ. ຕອນນີ້ 5 ໂມງ 6 ໂມງແລ້ວ ຍັງນັ້ນເນາະ ເຈົ້າເນາະ. ໄປ ເຮົາຊິໄປເບິ່ງບ່ອນນັ້ນກິນເຂົ້າເນາະ. ບາງເທື່ອກໍຊິເຊັກອອກເລີຍ ເຊັກເຮົາອອກເລີຍ. ອອກເລີຍບໍ່? ເອົາຂອງມາໄວ້ຢູ່ໜ້າຮ້ານ. ໄປ ເຮົາຊິຂໍ ຂໍອະນຸຍາດເກັບເຄື່ອງກ່ອນບັດນີ້. ນີ້ກໍຕຽມອອກແຕ່ຫ້ອງແລ້ວປ້າລຸງ ເຮົາຈະຍ່າງໄປບ່ອນກິນຂ້າວ ກໍລໍລົດມາຮັບເອົາເນາະ ບໍ່ເຈົ້າເນາະ ເພາະວ່າເຮົາຊິກັບເນາະ ມື້ນີ້ກັບໄປທ່າແຂກພຸ້ນລະ. ກັບທ່າແຂກ ກັບອາດສະພອນ. ບໍ່ໄດ້ໄປ ຄືບໍ່ເຮົາໄປນີ້ ເຮົາກໍບໍ່ໄດ້ໄປນຳ ພີ່ໆເພິ່ນຍັງໄປລອດຖ້ຳເນາະ. ພີ່ໆເພິ່ນກໍໃຫ້ໄປຕໍ່ອີກ ໄປຖ້ຳກອງລໍ ລອດຖ້ຳກອງລໍ ແລ້ວກໍໄປດອນ ເພາະວ່າດອນ ຖ້ຳກອງລໍ ແລ້ວກໍໄປພູຜາມ່ານນີ້. ແມ່ນ. ຊິບປິງ ລີດຊິບປິງ ແຂນສະລິງຫັ້ນນະ. ແຕ່ເຮົາບໍ່ໄດ້ໄປນຳເພິ່ນເນາະ. ແລ້ວກໍມີຮອດພູຫົວໂລ້ນ ໄຊສົມບູນພຸ້ນ ເພິ່ນຊວນໄປຫັ້ນນະ. ເພິ່ນຊວນໄປແລ້ວມັນກະໄກແດ່ ແລ້ວກະສາວຜູ້ໄທກະຄິດຮອດລູກແດ່ ເພາະວ່າບໍ່ເຄີຍປະລູກຈັກເທື່ອເນາະ ບໍ່ເຈົ້າເນາະ. ຄັ້ງແລກສາວຜູ້ໄທໄດ້ມາປະລູກໄດ້ຫ້າມື້ ມື້ນີ້ແຫຼະເປັນມື້ທີຫົກພຸ້ນລະ ຈັ່ງໄດ້ເມືອຮອດລູກຢູ່ອາດສະພອນ ເພາະວ່າປະນຳແມ່ເຖົ້າເພິ່ນ ເພິ່ນກະບໍ່ໄດ້ໃຫ້ໄດ້ຫຍັງດອກ ແຕ່ສາວຜູ້ໄທຄິດຮອດເອງ ແຕ່ສາວຜູ້ໄທກະຊິກັບເມືອກ່ອນ ແລ້ວກະງວດໜ້າກະຊິໄປນຳເພິ່ນອີກຢູ່ເນາະ ບໍ່ເຈົ້າເນາະ ເພາະວ່າເພິ່ນ ຫຼວງພະບາງ ໜ້າຈະເປັນປີໜ້າ ຫຼວງພະບາງ. ປີໜ້າບໍ? ໂອ້ ແຕ່ວ່າອີກ 3 ເດືອນຂ້າງໜ້ານີ້ແມ່ນ ບ່າວຈ້ອຍຊິໄປຊຽງໃໝ່. ເພິ່ນຊິໄປຊຽງໃໝ່ ບ່າວຈ້ອຍ ແຕ່ສາວຜູ້ໄທບໍ່ໄດ້ໄປ ເພາະວ່າບໍ່ໄດ້ມີບັດສະປອດ ມີແຕ່ບ່າວຈ້ອຍ ເພາະວ່າງົບຍັງບໍ່ມີ. ຕອນນີ້ເຮົາກໍມາບ່ອນທີ່ກິນເຂົ້າກ່ອນ ເຮົາພັກກິນເຂົ້າກິນນ້ຳ ແລ້ວເຮົາກໍໂດຍສານເພິ່ນຊິມາຮັບເອົາຢູ່ບ່ອນເຮົາພັກນີ້ແຫຼະ. ສະບາຍດີຍາມເຊົ້າ ເພິ່ນ ໂອ້ໂຫ ມື້ນີ້ນ້ຳຂຶ້ນນະ ມື້ນີ້ດຽວສາວຜູ້ໄທຈະປິ່ນກ້ອງຫຼັງກ່ອນ ຊິໄປເຫັນບ່ອນກິນກັບເຂົ້າກັບນ້ຳເພິ່ນ. ດຽວສາວຜູ້ໄທຈະປິ່ນກ້ອງຫຼັງໃຫ້ເບິ່ງທຳມະຊາດຍາມເຊົ້າໆເນາະ. ອ້າວ ຕາຍ ປິດບໍ່ໄດ້ມື້ນີ້. ຕອນນີ້ເຮົາຍ່າງລົງມາແຕ່ບ່ອນກິນເຂົ້າກັນ. ທີມງານນີ້ຈະຕື່ນແລ້ວບໍ່? ກະບໍ່ລົບກວນເພິ່ນ ມີແຕ່ ໂອ້ໂຫ ຝົນຕົກມື້ຄືນນີ້ບັກແຮງ ຝົນຕົກ. ໂອ້ ທຳມະຊາດສວຍງາມພຸ້ນ ປ້າ ນ້ຳອາຍຢູ່ໃນພູເຂົາ. ໂອ້ ເຮົາມາວານນີ້ນ້ຳບໍ່ໄດ້ຫຼາຍເດ້ ມື້ນີ້ນ້ຳຫຼາຍອີ່ຫຼີປ້າລຸງ. ເບິ່ງ ສາວຜູ້ໄທໃສ່ເບິ່ງ ມີເຮືອພາຍຫຼິ້ນ ຄືຊິແມ່ນຝົນຕົກ. ພີ່ໆທີມງານເພິ່ນໃນໄລນ໌ເພິ່ນວ່າ 8 ໂມງເຊົ້າ 8 ໂມງເຊົ້າເຈີກັນ ເຈີກັນ 8 ໂມງເຄິ່ງ. ໂຫ ເຮົາຊິໄດ້ອອກກ່ອນເພິ່ນບໍ່ນີ້? ບໍ່ໄດ້ຂອບເພິ່ນເລີຍເນາະ. ຈັ່ງວ່າໄປແຕ່ລະຫ້ອງຫັ້ນ ກໍຊິຂອບ ໄປຂອບປະຕູແຕ່ລະຫ້ອງເດີ. ໂອ້ ຢ້ານເພິ່ນຍັງນອນຢູ່. ມີແຕ່ຂອບຢູ່ໃນອັນນັ້ນບໍ່ ໃນໄລນ໌ເອົາບໍ່? ຊິເປັນປະມານນັ້ນແຫຼະ. ບໍ່ຈ້ອຍຈະອ່ອນເດ້ເນາະ. ວິວງາມເນາະ. ວິວ ພຸ້ນ ນ້ຳໝອກກຳລັງ Spring River Resort ຄືເລີ Spring River Resort. ໂອ້ໂຫ ແຂວງຄຳມ່ວນ ເມືອງຄູນຄຳ. ສ່ວນບ້ານນີ້ບໍ່ຈັກເປັນຈັກບ້ານຫຍັງ. ຄືຊິແມ່ນບ້ານ ເບິ່ງ ເຂົາເຈົ້າໄປຫາປາຫາຫຍັງບໍ່ເນາະນັ້ນນະພຸ້ນ. ແມ່ນ ຊາວບ້ານ ຊາວບ້ານ ຊາວບ້ານລົງອາບນ້ຳ. ເຮົາກໍຂະຫຍັບໄປພາຍລົງໄປພາຍ. ໂອ້ຍ ເຕັມ. ວານນີ້ນ້ຳນ້ອຍດຽວນີ້ວານ. ມື້ນີ້ນ້ຳຂຶ້ນເດ້ມື້ນີ້ເດ້. ບ່ອນທີ່ລົງບ່ອນນີ້ເນາະ ພຸ້ນ ທຳມະຊາດບ້ານເພິ່ນ. ໂອ້ ຕາຈະອ່ອນ ປ້າລຸງອາເອີຍ. ບັດຍາມເອາະຣີສອດແຖວນຳທາງ ສາວຜູ້ໄທຊິເກັບພາບ ເພາະວ່າຂີ່ໂດຍສານເດ້ ຂີ່ໂດຍສານ ຂີ່ ກໍມີເອື້ອຍຜູ້ໜຶ່ງເມືອນຳເນາະ ບໍ່ເຈົ້າເນາະ. ເພິ່ນກັບ ທີວີຈອງຕົ໋ວເຄື່ອງບິນໄວ້ແລ້ວເດ້. ຮອດ ຈອງຕົ໋ວແລ້ວ. ຮອດອັນນັ້ນປະມານ 5 ໂມງບໍ່? ຈັກໂມງຮອດ? ຕ້ອງຂຶ້ນເຄື່ອງຕັ້ງແຕ່ 5 ໂມງ. 5 ໂມງເນາະ. ແຕ່ຕ້ອງກັບແຕ່ເຊົ້າແລ້ວ. ຈັກໂມງຮອດທ່າແຂກ? ປະມານ 10 ໂມງ. ມີ ຈອງຕົ໋ວລົດໂດຍສານໄປ. ເຮົາກໍຊິຈອງໂຕໄປຕໍ່ອີກວັນນີ້. ເມືອທ່າແຂກຮອດອາດສະພອນ ແລ້ວກໍກັບເຊໂປນ. ໂອ້ ມື້ອື່ນພຸ້ນ. ເຮົາຊິ ຄັນຊະເຮົາອັນນັ້ນຢູ່ ແຕ່ເຮົາຢ້ານເຮົາມີທັນ ເຮົາຊິໄດ້ໄປນອນຄ້າງຄືນຢູ່ເຊໂນນະຕິ. ໂອ້ຍ ມັນກໍບໍ່ໄດ້ໄກສ່ຳນັ້ນ. ໂອ້ ບາງເທື່ອມັນໝົດລົດເດ້. ມີຜູ້ມາຮັບເອົາຢູ່ບໍ່? ອຶດຫຍັງລົດ? ໂອ້ ອຶດຫຍັງວ່າລົດ. ທຳມະຊາດບ້ານເພິ່ນ. ໂອ້ ນີ້ທາງລົງພາຍເຮືອ ອັນນີ້ໄມ້ພາຍ ຜູ້ລົງໄປພຸ້ນ ລົງໄປພາຍເຮືອ ແຕ່ສາວຜູ້ໄທບໍ່ໄດ້ລົງ. ອີກດ້ານທາງນີ້ກໍມີ ຄັນມາຍາມໜາວນີ້ ໂອ້ຍ ໂຄດຄັກເລີຍ. ນີ້ ມີ ມື້ຄືນນີ້ເຂົາເຈົ້າ ມານັ່ງຜິງໄຟຢູ່ນີ້ແຫຼະ ເພາະວ່າອາກາດຢູ່ພີ້ມັນຈະຄ່ອນຂ້າງເຢັນໆ ຍາມໜາວເດືອນ 12 ນີ້ ໂອ້ຍ ປ້າລຸງອາ ມານັ່ງຊິວໆເລີຍ ຄັກເລີຍ. ອີກດ້ານໜຶ່ງນີ້ກໍເສື້ອຊູຊີບ ແລ້ວກະເຮືອ ເພິ່ນກໍພາຍໄປເລາະຊົມວິວຢູ່ນຳ ເປັນຖ້ຳ ແບບເປັນຖ້ຳເຮົາໄປເລີຍ ເພິ່ນກໍພາຍເຮືອໂຕນີ້ໄປ ເພິ່ນກໍໃຫ້ຟຣີເດ້ ເພາະວ່າເຮົາເຊົ່າຣີສອດເພິ່ນແລ້ວເດ້. ອີກດ້ານທາງນີ້ນະ ບ່ອນຜິງໄຟ ຍາມໜາວ ຄັກເລີຍ. ດຽວເຮົາຈະ ເພິ່ນເຮັດແບບນີ້ແຫຼະ ໃຫ້ເຮົາໄຕ່ໄປບ່ອນເຮົາທີ່ນອນ ແລ້ວກະບ່ອນຫ້ອງເນາະຫ້ອງນ້ຳເດ້. ເພິ່ນເກັບຟືນມາເວັ້ນໃຫ້ລູກຄ້າຜິງໄຟ. ມື້ນີ້ກະອາກາດກະໜາວ ກະໜາວຢູ່. ເກັບອັນຟືນເວັ້ນດັງໄຟບໍ? ແມ່ນ. ໂອ້ ມື້ຄືນນີ້ມັນຕົກລົງມາ ເປັນຕາຕົກໃຈເລີຍ ແຕ່ຂ້ອຍຍ່າງໄປຫ້ອງນ້ຳໜ້ອຍດຽວ. ອໍ ຂ້ອຍຂຶ້ນຄົນຖືກຄົນແລ້ວເລີຍ. ເອີ ແຕ່ຂ້ອຍໄປໜ້ອຍດຽວ ພໍດີມັນຕົກ. ມື້ຄືນນີ້ຝົນຕົກ ສາວຜູ້ໄທກັບບ່າວຈ້ອຍຍ່າງເຂົ້າຫ້ອງນ້ຳປະມານຕີ 4 ນີ້ແຫຼະ. ມັນເຮັດຕົກປຶ້ມລົງນີ້ເລີຍ. ພໍດີສາວຜູ້ໄທຮອດແຈອັນທີ່ພັກໂຕນັ້ນລະ ມື້ຄືນນີ້ຕົກລົງນີ້ ເຈົ້າຂອງເພິ່ນມາເກັບເວັ້ນດັງໄຟ. ນີ້ມັນເປັນຕູບກະຕັບກະຕັບປະມານສ່ຳນີ້ ປ້າລຸງອາ. ອັນນີ້ດ້ານທາງນອກ ເພິ່ນກໍປູກແຖວຕົ້ນໄມ້ ກໍຄືວ່າແຫຼະ ຣີສອດເນາະ ປະມານສ່ຳນີ້ ປ້າລຸງອາ. ນີ້ສາວຜູ້ໄທຊິຍ່າງໄປຫ້ອງນ້ຳ. ອີກດ້ານທາງນີ້ ເຮືອນແມ່ຄົວເພິ່ນ ເຮືອນແມ່ບ້ານເພິ່ນອາບນອນ. ອີກດ້ານທາງນີ້ແຫຼະ ແຄະ ນີ້ ປະມານສ່ຳນີ້ແຫຼະ ປ້າລຸງອາ. ອີກດ້ານທາງນີ້ ຄືນລະ 2000 ເພາະວ່າມີແອ ມີຫ້ອງນ້ຳຕິດ. ໂຕນີ້ຈະແພງ ແພງກວ່າຫ້ອງສາວຜູ້ໄທກັບບ່າວຈ້ອຍນອນ ເພາະວ່າ VIP ໂຕນີ້ ປະມານສ່ຳນີ້ແຫຼະ. ໂຕນີ້ມີຫ້ອງແອ ມີຫ້ອງນ້ຳຕິດ ແຕ່ບ່ອນສາວຜູ້ໄທນອນຈະບໍ່ມີຫ້ອງນ້ຳຕິດ ມີແຕ່ບ່ອນຫ້ອງນ້ຳລວມ. ມັນເປັນຣີສອດເດ້ ເພິ່ນຈະບໍ່ໄດ້ເຮັດອັນຫ້ອງນ້ຳ ມີແຕ່ຍ່າງໄປ ຍ່າງເລາະ. ທາງອອກເດ້ ສາວຜູ້ໄທໃຫ້ເບິ່ງ ທາງອອກກໍງາມ ປ້າລຸງອາ. ຜູ້ໃດຢາກມາທ່ຽວກໍຕິດຕໍ່ມາໄດ້ເດີ ຊິພາມາທ່ຽວ ມາທ່ຽວແຂວງຄຳມ່ວນນີ້ ບ່ອນທ່ຽວນີ້ຫຼາຍອີ່ຫຼີ. ເພິ່ນພາໄປມື້ວານນີ້ ທັງໝໍ້ນ້ຳເຢັນ ແລ້ວກະ ໂອ້ ຫຼາຍຢ່າງຢູ່. ດຽວເຮົາຈະໄປອັນທາງຕົວອອກນີ້ ປະມານອອກນີ້ ແລ້ວກະອອກໄປໃນເມືອງ. ຕົ້ນໄມ້ກະຫຼາຍ. ຕອນນີ້ເຮົາຍ່າງອັນທາງອອກ ນີ້ປະມານທາງນີ້ທາງອອກ. ດຽວລົດໂດຍສານກະຊິມາຮັບແລ້ວ ປະມານ 7 ໂມງເຄິ່ງ ເພິ່ນມາຮັບເອົາບ່ອນທີ່ພັກນີ້ລະ. ສາວຜູ້ໄທກັບບ່າວຈ້ອຍກະຂີ່ໂດຍສານກັບພຸ້ນ. ທາງນີ້ທາງອອກ ນີ້ທາງອອກປະມານສ່ຳນີ້ ປ້າລຸງອາ. ທຳມະຊາດບ້ານເພິ່ນສວຍ ສວຍອີ່ຫຼີ. ນີ້ ອັນນີ້ດ້ານທາງ ເພິ່ນເຮັດຕູບເປັນລັອກເປັນລັອກເວັ້ນ ແລ້ວກະນອນ ຕຽງຄູ່ຕຽງຫຍັງ ຜູ້ໃດມີຄູ່ກະນອນ ປະມານສ່ຳນີ້. ໂດຍສານມາຮັບແລ້ວນີ້ ລົດທີມງານເຮົານີ້ ເຮົາກະຊິເດີນທາງຕໍ່ ເດີນທາງເມືອທ່າແຂກ. ອັນນີ້ ນ້ຳກິນ ນ້ຳໃນກະເປົາ ເອົາໄປໝົດ ບໍ່ມີຖົງຢາງໃສ່ເລີຍ. ເອີ ສາມຄົນລົງອັນສີຊົມຊື່ນເດີ ທາງແບ່ງສອງຫ້ອງ. ຜູ້ນີ້ເຈົ້າໄປສົ່ງລາວຢູ່ທ່າດ່ານທ່າແຂກເດີ. ໄປ ໄປ ຂຶ້ນ ເຮົາໄປຢູ່ໃນ ບາງເທື່ອມີໂດຍສານເພິ່ນອີກເດ້. ດຽວຈະຝາກໃຫ້ ກຳລັງເດີນທາງອອກໄປທີ່ພັກ. ພາຈອຍພາທ່ຽວຄັບ. ອັນນີ້ອັນນັ້ນເອງ ສວຍ. ທາງນີ້ເພິ່ນປູກອັນນັ້ນເດ້ ປ້າລຸງອາ ເພິ່ນປູກອັນຢາສູບ. ເດີນທາງອອກກະທີ່ ຊິວເລີຍທີ່ໂດຍສານ. ດີເລີຍ ນັ່ງລົດທົວ ນັ່ງລົດຍົນຫຼາຍວັນແລ້ວໄມ່ໄຫວແລ້ວ. ໄມ່ຊອບນັ່ງແບບນີ້ ໄມ່ຊອບນັ່ງແບບອາກາດຖ່າຍເທ ຢ່າງນັ້ນນະ ມັນຫຼັບອະ ມັນຕ້ອງນອນຢ່າງດຽວ. ແບບວ່ານັ່ງສະບາຍແລ້ວ ຂ້າງຫຼັງສະບາຍ ມັນຈະໄດ້ສຳຜັດອາກາດ. ໂອ້ໂຫ ເພິ່ນບີບເອົາຄົນລະນີ້ເນາະ. ມີກ້ອງອິນສະຕາເນາະ ຢືນຢູ່ທ້າຍລົດ ເຮົາເຫັນຄັກນະ ເຮົາຢືນເປັນ ບໍ່ເອົາແລ້ວ ເຮົາຖືງາມສ່ຳໃດ ເຮົາກໍມີເອົາເລີຍ ເຮົາໄປຢືນຫັ້ນ. ບໍ່ ເຂົາຢືນກ້ອງປ້ອນ ປ້າ ພູນັ້ນເດ້ເນາະ. ບໍ່ຂຶ້ນແລ້ວເນາະ ຄັນນີ້ເນາະ ພັກກ່ອນເນາະ ພັກກ່ອນ. ອໍ ມັນຈັກຫຼັກພູນີ້ນະ. ໂອ້ ມີລົດມາ ໂອ້ ບີບແຕເດີ. ໂອ້ ລົດຕິດບາດນີ້. ຖືກລົດຕິດແລ້ວບັດນີ້. ໂອ້ ລົດລົງ. ໂອ້ຍ ດຽວເລີຍ. ບໍ່ໄດ້ແລ້ວ. ໂອ້ ລົດຕິດແລ້ວ. ມີລົດລົງໄປ. ໃຫ້ນ້ອງວຽດ ໃຫ້ນ້ອງວຽດ. ເອັຟວີທີອີກແລ້ວ ຕຳນານມາກຊ່ວງນີ້. ໂອ້ໂຫ ຈັກກິໂລ ເຂົາໜ້າຈະຫຼາຍກິໂລເຕີບ. ນັ້ນນີ້ເນາະ ທາງແບ່ງເນາະ. ນັ່ງຈົນ 2 ຊົ່ວໂມງ 2 ຊົ່ວໂມງປາຍເນາະ. ທາງໃດໄປຫຼັກ 20 ຂວາມືບໍ່? ວຽງຈັນ. ວຽງເນາະ ວຽງ. ໂອ້ ທາງຄັກອີ່ຫຼີ. ຫຼັກ 20 ກໍທາງເຮົາມາ. ເອີ ເຮົາມາແຕ່ຫຼັກ 20 ນີ້ ທາງໄປວຽງຈັນ. ວຽງເດີ. ໄປເຫັນແຕ່ທາງນີ້ເນາະ ຈັ່ງມື້ຊິໄດ້ໄປວຽງນີ້ເນາະ. ເອົ້າ ຄລິບໜ້າ ຄລິບໜ້າກໍໄປຫຼວງພະບາງ ປີໜ້າພຸ້ນແຫຼະ. ຮອດທາງແບ່ງຫຼັກ 20. ເຮົາບໍ່ນັ່ງລົດຈາກຝັ່ງນີ້ໄປຍາກ. ເຮົາ ພີ່ບີເພິ່ນຊິກັບກຸງເທບ ເຮົາກໍຊິຊຶ້ງເຮືອນທີມງານເຮົາ. ພີ່ບີ ບາຍບາຍ. ບີກໍຊິກັບໄປຫາດ່ານເອົາ ເພາະວ່າມີແຕ່ ເຮົາກໍຮອດເຮືອນແລ້ວ. ສາວໄພນຳທາງກໍປະມານສ່ຳນີ້ເນາະ. ສາວໄພກໍຊິຂໍຈົບຄລິບແລ້ວເດີ. ຜູ້ໃດເບິ່ງຄລິບສາວໄພກໍກົດໄລກົດແຊໃຫ້ເດີ ແລ້ວກໍກົດຕິດຕາມໃຫ້ເດີ ເພື່ອວ່າສາວໄພຊິໄປໃສອີກເນາະ. ຄລິບນີ້ກໍສະບາຍດີເດີ.